ସୋ କେନ୍ତି ଅଛ ସବୁ ମୋର୍ ଭିଡ଼ିଓ ଦେଖ ମୋର୍ ଭାଇ ବହିନୀ ମନ୍? ସୋ ଆଶା କଲିନି ସବୁ ସମସ୍ତେ ଭଲସେ ରୁହା ବୋଲି। ତ ବହୁତ ଦିନ ପରେ ଆରି ଗୋଟେ ଭିଡ଼ିଓ ଲଗେ। ତ ସେ ଜୁନ୍ ଆଗର ଭିଡ଼ିଓ ଛାଡ଼ିଥିଲି, ଜୁନ୍ ବାଇକ୍ ଆଣିଲୁ, ତ ସେଠି 1K views ଗଲା, ତ ବହୁତ ଖୁସି ହେଲି। ତ ଗାଏଁ ଟିକେ ବିଜାର ଲାଗୁଥିଲା, ତ ଆଜି ଛୋଟିଆ ରାଇଡ୍ ଟିକେ ନେଇ ଆଇବି ବୋଲି ବାହାରଲି ଅଛି। ସେ ଭିଡ଼ିଓ ଲଗେ ଜୁନ୍ ଭାଇ ବାଇକ୍ ଆନଲୁ, ତାକେ ଫୋନ୍ କରିଲି, ସେ ସିମଲିଗୁଡ଼ା ଅଛି ପୁନି। ତ ତାକେ ଫୋନ୍ କରିଲି ଯେ ତୁ ସିମଲିଗୁଡ଼ା ଆସିକରି କଲ୍ କର, ଆଇବି ବୋଲି କହିଲା ଅଛି। ତ ଯିବି ସିମଲିଗୁଡ଼ା, ତ ଯିବୁ ଗୋଟେ ଜାଗା ଲଗେ ଆମେ। ଫାର୍ଷ୍ଟ ଥର ନାଇଁ, ସେକେଣ୍ଡ ଥର ଯିବି। ଫାର୍ଷ୍ଟ ଥର ଯାଇଥିଲି ଗୋଟେ ଥର, ଆମର ସବୁ ଏମିତି ସାଙ୍ଗ ମିଶିକରି। ତ ସେ ସୁଇମିଂ ପୁଲ୍ ପରା ଅଛେ, ତ ଗାଧେଇ ପାଧେଇ କରି ଆଇଲୁ। ତ ଗାଧେଇଲା ମାନେ ସୁଇମିଂ ପୁଲ୍ ଲଗେ ଗାଧେଇବା ଟିକେ ମଜା ଅଲଗା। ଜାନି ରହିସା ଭଲ୍ ଲାଗ୍ସି। ଏଟାର୍ ପାଇଁ ସେଠି ଟିକେ ଗାଧେଇବୁ, ଗାଧେଇଲେ ସକାଲେ ସିନା ଆରେ ଟିକେ ଗାଧେଇବା ଯାଇକରି। ଆଜିକାଲି ଗରମକେ ଆରି ଦୁଇ ଥର ନାଇଁ, ତିନି ଥର ନାଇଁ, ଚାରି ଥର ମିଶା ଗାଧେଇବାର ପଡ଼୍ସି। ସୋ ଦେଖତି ରୁହା କଣ୍ଟିନ୍ୟୁ। ତ ପାକୁଜୁଲା ଯିବୁ ସୁଇମିଂ ପୁଲ୍, ଦେଶୀ ସୁଇମିଂ ପୁଲ୍ ଲଗେ। ସୋ ଚାଲୋ। ଭିଉ ଚେକ୍ କରା ଭାଇ ମନ୍। ସୋ ଫାଇନାଲି ଭାଇକେ ଫୋନ୍ କରିଲି, ଆସେ ନାଇଁ ତା। ସୋ ଆଇଲିନି ବୋଲି କହିଥିଲା, କୋନ୍ଥି ହେଲା ଅଛି କି ଜାନା ନାଇଁ। ସୋ ଜାଗବା ଟିକେ ସମୟ ପରେ ଆଇଲେ ଯିବା ସିନା। ସୋ ଫାଇନାଲି ଆଇଲା ଆମର ଭାଇ। ସୋ ଦେଖା ଆମେ ଯିବୁ। ତାକେ ଜାଗି ଜାଗି କରି ଗୋଟେ 30 ମିନିଟ୍ ହେଲା ଆସି କରି। ସୋ ଚାଲ ଯିବା। ଆରେ ସୋ ଫାଇନାଲି ପହଞ୍ଚିଲୁ ବେ ପାକୁଜଲା ସୁଇମିଂ ପୁଲ୍, ଦେଶୀ ସୁଇମିଂ ପୁଲ୍। ତ ଏଥିର ନିୟମ, ଆମର ବାଟେ ଯେନ୍ତି ନିୟମ, ଏଥି ସେ ସେମ୍ ନିୟମ ଏକା। ତ ଡାଲ ଟିକେ ବାହାଇ କରି ପିଙ୍ଗ କରି ଯିବା ରହିସି ସେଠି ଯିବା ପୂର୍ବରୁ। ତ ବାଙ୍ଗାଇଲାନି ଡାଲ, ଯିବୁ କୋନ୍ତି। ତ ଏତିକେ ଡାଲ ପିଙ୍ଗବା। ଦେଖନା ପରେ ତ ଦେଖା। ସୁଇମିଂ ପୁଲ୍ କେନ୍ତି ଅଛେ? ଚୁଲା। ଓ ମାଇ ଗଡ୍, ବର୍ଷେ ପରେ ଆରିକ ଥରେ ଆଜ୍ ଦେଖା ସୁଇମିଂ ପୁଲ୍ ପାକୁଜଲା କେନ୍ତି ଲାଗଲାନି? ତ ଦେଖା ପାକୁଜଲା ସୁଇମିଂ ପୁଲ୍। ସୁଇମିଂ ପୁଲ୍, ଛୋଟିଆ ମୋଟିଆ ସୁଇମିଂ ପୁଲ୍ ଆଉ ଆସି ରହିଲି। ତ ସେକେଣ୍ଡ ଥର, ଫାର୍ଷ୍ଟ ଥର ଆସିଲୁ ଆମର ବେଶୀ ନାଇଁ, ଆମର ସାଙ୍ଗମନ ଗୋଟେ ଛଅ ସାତ ଲୋକ ଆସିଲୁ। ତ ଆଜି ଦୁଇ ଲୋକ ଏକା, କାହିଁକି ବୋଲେ ଗାଁ ବୋଲେ ବିଜାର ଲାଗୁଥିଲା। ଏ ତ ସେମିଲିଗୁଡ଼ା ରହିଲାନି। ତ ହେଟାର ପାଇଁ ଏକା ଫୋନ୍ କରି ଡାକଲି, ଯିବା ଟିକେ ବୁଲି ଆଇବା ବୋଲି। ତ ଛୋଟିଆ ରାଇଡ୍ ପାରା ଏଠି ବାହାରି ଆଇଲୁ। ରାଇଡ୍ ଆରି ତି ଗାଧେଇ ସାରି ଯିବା। ତ ବହୁତ ଲୋକ ସେଠି ଭିଡ଼ିଓ କାଟା ବନାଇଥିଲେ ଭାଇ। ସେଟା କିଟା ରେ? ସେଟା କିସଟା? ନୂଆପୁଟ। ହଁ, ନୂଆପୁଟ। କି ଫାର୍ମ ସେଟା? କଫି ଫାର୍ମ ପରା। ହଁ, ସେ କଫି ଫାର୍ମ ଆର୍ ଯିବା। ତ ବହୁତ ଲୋକ ସେଠି ଯାଇଥିଲେ ଭାଇ। ତ ଆମେ ସେ ଯାଇଥିଲୁ ଗଲା ବର୍ଷ। ତ କିଛି ଗୋଟେ ଭିଡ଼ିଓ ବନାଇଲି, ତ ଡ୍ୟାନ୍ସର ଦେଖି ରହିସା, କିଏ ଯଦି ଆଗର୍ ନି ଫଲୋ କରିଦେସ ବୋଲେ। ତ ଯିବା, ଦେଖଲାନି କେ ଗାଧେଇବାକୁ ଇଚ୍ଛା ଲାଗଲାନି, ତ ଗାଧେଇ ରହିଲି, ଗାଧେଇ ନାଇଁ ବୋଲି ଭାବାର ନାଇଁ, ଗାଧେଇ ରହିଲି। ଏବେ ହେଲାନି, କେତେଟା ହେଲାନି ଟାଇମ୍? 4ଟା, 4ଟା ଅଧେ ହେଲାନି। ତ ଗାଧେଇବି, ଯିବା। ତ ଫାଇନାଲି ରେଡି ହେଇଗଲୁ ବେ ଦେଖା। ଭାଇ ରେଡି ହେଇଗଲା, ହାଫ୍ ପ୍ୟାଣ୍ଟ ପିନ୍ଧି, ମୁଇଁ ଟାୱେଲ ପିନ୍ଧଲି ଅଛି, ଆରି ଭିତରେ ହାଫ୍ ପ୍ୟାଣ୍ଟ। ତ ଯିବା। ଚାଲ ତ ଡଗା, ବେଶୀ ଲମ୍ବା ଅଛି କି? ସୋ ମୁଇଁ ଆଇଲା ବେଲେ ସେ ପାଖାପାଖି ଗାଧେଇ ରହିଲୁ, ଏ ବାଟ ଆସୁ ନାଇଁ, ଏ ବାଟ ବେଶୀ ଲଙ୍ଗ ଅଛି ବୋଲଲାନି ଭାଇ, ଆସିଲା ଆରି ଗୋଟେ ଥର। ଲାଗ ଡଗା ଲେ। ଇଏ ପହଁରବାର ମକେ ଜାନା ନାଇଁ। ସିନା ଡଗାଇବି। ଠିକ୍ କରା। ମୁଇଁ ଡଗାଇବି। ଡର ଲାଗଲାନି। ପାନି ଭିତରେ କାଟା ଗୋଟେ ରହି କରି ଝିକି ଦେଲାର ନାଇଁ ନି। ଆବା! ସୋ, ଦେଖା ମୁଇଁ ଡଗାଇବି, କେନ୍ତି ଡଗାଇବି। ଏକ, ଦୁଇ, ତିନ୍। ତିନ୍। ନାଇଁ, ଆମକେ ସିକ୍ସ ପ୍ୟାକ୍ ନାଇଁ, ଭାଇନା ମନ। ଆନ୍ ମୋବାଇଲ ଆନ୍, ତଳେ ଆ। ୟା। ସେ ପାଖେ ସମ୍ପୁର ହେଲା, ଆନ୍ ଯା। ବହୁତ ଲଙ୍ଗ ଆଛେ ଏଥିର୍ ନି। ସେ ପାଖା, ମାନେ ମଜାଇ ମଜାଇ ବହୁତ ଲଙ୍ଗ ଆଛେ। ପେଟ୍ ଦୁଖଲା ଢାଏ ନା। ଚାଲୋ, ମାର୍। ଏ ଜାନା ନାଇଁ। ଏ ବୁଢ଼ୀ ବିଟା। High guys. Hello guys. Show ଦେଖା, ଗୋଟେ ପାଖନା ସେଟ୍ କରି ରଖଲୁ ଅଛୁ ତ ମୋବାଇଲ। ତ ଏବେ ଆମେ ପହଁରବୁ। ଡର ଲାଗୁଛି ଆଉ। ବାପରେ! ଏନ୍ତା। ବହୁତ ଗାଧେଇଲୁ ବେ, ହେଲା ବେ। ସୋ ଫାଇନାଲି ଗାଧେଇ ସାରଲୁ, ଏବେ ବାହାରଲାନି ଏଟା। ସୋ ଫାଇନାଲି ଡ୍ରେସ୍ ପିନ୍ଧି ସାରଲୁ ବେ। ଟାୱାଲ ଦେଖା, ଦେଖା, କାଟା ସେ। କେବେ ଯିବା ସିନା। ତ ଯିବା ଟିକେ, ଦେଖି ରୁହା, ଯିବୁ ନୂଆ ପୋଷ୍ଟ। ତ ସେଠି ଯାଇକରି ଭିଡ଼ିଓ ଷ୍ଟାର୍ଟ କରବି। ଏତେ ଦେଖି ରହିସା, ମାଟି ରୋଡ଼ ଖାଲି। କିଛି ନାଇଁ ଏଟା ମାଟି ରୋଡ଼। ଯୋଉ ଆମେ ଆଗେ ଆସିଲୁ ସେଟା ବେଲେ ଅଧିକ ଖରାପ ହେଲା, ଏବେ ଟିକେ ହେଲେ ହେଇସି, ଟିକେ ଚଲସି, ବାଇକ୍ ଯାଇସି। ତ ସେଠି ଯାଇ ଭିଡ଼ିଓ କଣ୍ଟିନ୍ୟୁ କରବି ପହଞ୍ଚିଲା ପରେ ନୂଆ ପୋଷ୍ଟ। ତ ଚାલો। ସୋ ଫାଇନାଲି କଫି ଫାର୍ମ ପହଞ୍ଚିଲୁ। ସୋ ଦେଖା କଫି ଫାର୍ମ। ଆମେ ଭିଡ଼ିଓ ବନାଇ ରହିଲୁ। ସେ ପାଖେ ଏ ବାୟା ଦେଖା କେନ୍ କଲା ନିଲେ। ସେ ପାଖାପାଖି ଗୋଟେ ଡ୍ୟାନ୍ସ ଭିଡ଼ିଓ ବନାଇ ରହିଲୁ। ଦେଖି ରହିସା, ଇନଷ୍ଟା ଲଗେ ପୋଷ୍ଟ କରିଲି। ସୋ, ଆରେ ବେଶୀ ବେଶୀ ଆରେ ଖାଟାର ଦେଖାଇବି, ଦେଖା ଯେତକି ଆଛେ। ସୋ ଦେଖି ରହିସା। ତ ଭିତରେ ଏଣ୍ଟ୍ରି କରବାକେ ମନା କଲାଇ। ତ ପଚାରଲାକେ। ତ ବେଶୀ ଆରି ଖାଡ଼ା ଆରି କହିବି। ଏତକି ତ କଫି ଫାର୍ମ, ଫଟୋ ଫୁଟା ସୁଟ୍ କେ ଠିକ୍ ଆଛେ। କାଇଁ ବୋଲେ ସବୁ ବାଟଟା ମାନେ ଆସିକରି ଫଟୋ ଭିଡ଼ିଓ ସବୁ ବନାଇ କରିଛି ଭାଇ। ତ ବେଶୀ ଆର୍ ନ ଦେଖାଇ, କାଡ଼ା କାଜେ ଆସିଲି। ତ ପାଖକୁ ଗଲା ସୁଇମିଂ ପୁଲ୍, ଦେଶୀ ସୁଇମିଂ ପୁଲ୍। ତ ସେଟା ଦେଖାଇଲି। ତ ବେଶୀ ଆରି ଖାତା ନୁହେଁ। ତ ଭିଡ଼ିଓ ମିଶା ବେଶୀ ଲଙ୍ଗ ହେଇଯାଇସି। ବାଟେ ସେ ଭିଡ଼ିଓ ଯିବା, ଟିକେ ଯାଇକରି ଭିଡ଼ିଓ ଏଣ୍ଡ କରବା ସିନା। ତ ଦେଖିପାରୁଥିବି ସା, ମୁଇଁ ଆଇଲା ଟାକା କେତେଟା ଘଣ୍ଟେ ରହିଲି, ତ ଜାଗି ଜାଗି କରି ରହି ରହି, ତ ସେଟାର ପାଇଁ ଟିକେ ଲେଟ୍ ହେଲା, ଲେଟ୍ରେ ଗାଲୁ। ତ ଯିବାକେ ଟିକେ ଅନ୍ଧାର ହେଇସି ମୋକେ, ଟିକେ ଦୂରେ ଯିବାର ଆଛେ। ତ ଭାଇ ଯାଇସି ସେମଲିଗୁଡ଼ା, ମୁଇଁ ଘରେ। ତ ତୁମକେ ଯଦି ଭଲ୍ ଲାଗଲା ଅଛେ ବୋଲେ ଭିଡ଼ିଓ, ତ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବା। ଆର୍ ଏମିତି ଭିଡ଼ିଓ ଆନବି, ତ ଦେଖସା, ଯେ ଯଦି ନୂଆରେ ଦେଖଲାସନି ବୋଲେ। ତ ଘରେ ଯାଇ ମିଶା ଭିଡ଼ିଓ ଏଣ୍ଡ କରିଦିବେ। ନା, ଚାର୍ଜ ଟିକେ କମ୍ ଆଛେ, ତ ସେଟା ପାଇଁ ବାଟେ ଆକା ଭିଡ଼ିଓ ଏଣ୍ଡ କରବାର ପଡ଼ଲାନି। ଭାଇକେ ଛାଡ଼ବାର ଆସିଲି, ସର୍ଟକଟ୍ ବାର ଯିବି ସେ ବାଟେ। ତ ଆରେ ଗୋଟେ ଭିଡ଼ିଓ ଟାନ୍ ଦେଖା ହେବା ସିନା, ଆଜିର ପାଇଁ ଏତିକି ଏକା। ସୋ ଚାଲୋ।